ຕັດດອກຟັກທອງໄປໃສ່ໜຶ້ງປາກ່ອນ. ໃສ່ໜຶ້ງປາແຊບເດ້ພີ່ນ້ອງ. ແຕ່ດອກໃຫຍ່. ແຕ່ດອກໃຫຍ່ໆ ພຸ້ນນະ ມັນຊິຫວານດີຄັບ ມັນຈະຫວານດີມາກໆເລີຍ. ນີ້ເປັນໜ່ວຍຊິຕັດເລີຍ ບໍ່ຕິດດອກ. ຝົນຕົກເບິດຄືນມື້ຄືນນີ້ ແຕ່ວ່າບໍ່ແຮງ ເລື້ອຍໆ. ຄັບຜົມ.